แม่โอ้โอ้นายมีกูมาเปียแต่งานสี่ลูท่าเลยแต่งานสี่ลูท่าเลยแต่งานโอ้เลยพงศ์จีอาเปียยาวมีเงยยุ่ยอะไรเลยเวลาเดียดการะกามาเรียวเปียมีชาติแต่งานกักขึ้นสี่ล้านเลยอ่าใช่ป่ะเนี่ยตัวนู้นในที่กิจกรรมมาตอนแรกที่การเสียก็ลูเรียนแล้วแท้ก็ยาวตัวเลยอุตส่าห์ก็ลูบีซีพิจารณาเลยไอ้เนาะ พงศ์ยิ่งไปสัญญาตัวเลยแต่งงานกับการมาเรียกเวลาเลยแต่เราพงศ์ยิ่งไปสัญญาตัวเลยแต่งงานกับการมาเรียกเวลาเลยแต่เราพงศ์ยิ่งไปสัญญาตัวเลยแต่งงานกับการมาเรียกเวลาเลยแต่เราพงศ์ยิ่งไปสัญญาตัวเลยแต่งงานกับการมาเรียกเวลาเลยแต่เราพงศ์ยิ่งไปสัญญาตัวเลยแต่งงานกับการมาเรียกเวลาเลยแต่เราพงศ์ยิ่งไปสัญญาตัวเลยแต่งงานกับการมาเรียกเวลาเลยแต่เราพงศ์ยิ่งไปสัญญาตัวเลยแต่งงานกับการมาเรียกเวลาเลยแต่เราพงศ์ยิ่งไปสัญญาตัว
ဖြင့်မတဲခိုပဲတစ်မင်အောင်မှာတဲခိုပြီးခီးဆက်မြည်ဆိုရင်ရောဖြစ်နိုင်ပါသလားဖေဟာမတဲခိုလည်းအာပတ်တင်ပါသလားဖေဟာမတင်ပါဘူးအဓိကနေသိကိမအတ္တအကြောင်းမှာတဲခိုမှာအာပတ်တင်ပါလေအဲ့သူကရှေးတော်ယဟန်နေလားဒီလိုပဲတောထဲမှာပဲအိတ်ကြတာပဲလေတော်တယ်မှာအဲ့တဲ့တပင်းအောက်မှာအဲ့တဲ့ဂူရီမှာအိတ်ကြတယ်ပြင်ခီးဆက်တယ်တွေ့တဲ့ရွာမှာဆုံးခံစားရတယ်ဒီလိုပဲသွားကြတာပါပဲအဲ့တော့ရဟန်းမိုင်ကျောင်းမှာအိတ်ရမယ်လို့မဟုတ်ပါဘူးတပင်းအောက်မှာအိတ်လို့ရတယ်တုတ်တန်မှာသွားအိတ်လို့ရတယ်နော်အဲ့တော့မအမဆက်တဲ့ကျောင်းမှာအိတ်ရင်တော့နေတိကိအဘက်တင်မှာပေါ့နော်ရဟန်းတော်များအနေဖြင့်ဘေးရင်ဟောခြင်းဆေးကုခြင်းစသည်တို့သည်မြည်သည့်ဝိညာဉ်တိုက်ခါဘုဒ္ဓဖြင့်ညီစွန်းပါတယ်ဗျာသူကကုလဒုသနာလို့ခေါ်တယ်လေဘေးရင်ဟောတာတို့ဆေးကုတာတို့ကြတော့ဒါမိစ္ဆာဇီဝသဘောမိစ္ဆာဇီဝတဘောဖြစ်တဲ့အကြောင်းစလို့ဒါတဂရမရိယတရားတရားကိုဖြစ်စီရရောက်တယ်အဲ့တော့ဒုက္ခအဘယ်လို့ခေါ်တယ်နော်ကုလဒုသနာနဲ့ဆက်နွယ်ပြီးတော့ဖွင့်တဲ့ဥစ္စာမိစ္ဆာဇီဝထဲမှာပါတာပေါ့နော်အဲ့တော့တင်တော့ဗျာယဟန်များသွေးလူကောင်းပါသလားဖျားအပြစ်ကောဖြစ်ပါသလားဖျားလို့မိထားပါဗျာယဟန်သွေးလူတာနှမျိုးရှိတယ်ဟိုဒုက္ခတွေရောက်နေလို့ကြောင်းမှလာပြီးတော့အလူခံတယ်ဆိုရင်တော့လူကောင်းပါတယ်ဒါနော်ဒုက္ခရောက်နေတဲ့ပုဂ္ဂိုလ်ကိုကုညီတဲ့အနေနဲ့လူလို့ရတယ်ဟုတ်ကိုဘကကုသိုလ်ဖြစ်နေနေဆိုပြီးတော့သွားပြီးတော့သွေးလူဗန်လို့ဘာလို့သွားပြီးကျိုးနေလူတာမျိုးကမလူကောင်းဘူးယဟန်တော်ကလေယဟန်တော်ထဲမှာဥစ္စာအကြောင်းမဲ့တက်တက်ခန္ဓာကိုယ်ကိုသွေးဖောက်တာတွေဘာလဲမလူကောင်းဘူးလေအကြောင်းမဲ့တက်တက်ဖောက်တာတို့ဖြတ်တာတို့ကမလူကောင်းဘူးဆိုတဲ့အဝိနည်းရရှိတယ်ဒါကြောင့်ဥစ္စာကိစ္စမရှိဘဲနဲ့သွေးဖောက်ထုတ်ပြီးသွားလူတာမျိုးကတော့မအပ်စပ်ဘူးပေါ့အဲ့တော့သူတို့ကဒုက္ခရောက်နေလို့လာကုန်ရတာဆိုတော့ဒါအကြောင်းချီသွားပြီလေအဲ့ခါကျရင်တော့သွေးဖောက်ပြီးတော့လူလို့ရသွားပြီပေါ့နော်